ହାଏ ଫ୍ରେଣ୍ଡସ୍, ଜୟ ଶ୍ରୀ ଜଗନ୍ନାଥ। ମୁଁ ସଙ୍ଗୀତା, ମୁଁ ସ୍ୱାଗତ କରୁଛି ମୋର ଆଉ ଏକ ନୂଆ ବ୍ଲଗ୍କୁ। ଆସନ୍ତୁ ଦେଖିବା ସନ୍ତୋଷୀ ମାଙ୍କ ସ୍ନାନ ଯାତ୍ରା। भूषे दधामि, भुवासे दधामि, स्वसे दधामि, भूः स्वः, सर्वसे दधामि, पते दधामि, मधुनाः ऋतस्य वेद सविता प्रसूत मघोन्मान आयुष्मान गुप्त देवताभिः शतजीवः सर्वदा लोके अश्विनः। ଇଆଡ଼େ ଆସନ୍ତୁ, ବୁଲିକି ଆସନ୍ତୁ, ହାତ ପାଇବନି ସେପଟରୁ। ଇଆଡ଼େ ପଳେଇ ଯାଉ। ହଁ, ପିତ୍ତଳ। କ୍ଷୀର ପାନ ଟିକେ, କ୍ଷୀର। ବାବା। ଘଡ଼ିରେ କ୍ଷୀର ଟିକେ ଦିଅ, ନହେଲେ ସକାଳେ। ଏଟା ଥୋଇଲ ସେଠି। ନାଇଁ, ସେଠି ଅଛି। କ୍ଷୀର ପାଖରେ ଥୁଆ ହେଇଛି। ସବୁ ରଖା ହେଇଛନ୍ତି ଆପଣଙ୍କ ପାଖରେ, ଚଷମା ନିଅନ୍ତୁ ନହେଲେ। ଯିବଟି। ଘରେ ଟିକେ ଟିକେ କ୍ଷୀର ସମସ୍ତଙ୍କର ପିଆ ଦେବେ। ଓଁ ମଙ୍ଗୁ ସମାବୁଦ୍ଧ ଭବା ପ୍ରତିନମଗ୍ରେ ସରସ୍ୱତୀ କବ୍ୟ ଧାତବେକ ନାଗବଲ୍ଲୀ ଦଳି ସେକ ପାନ ଦିଟା ଦିଅ, ଦି ଜଣଙ୍କୁ ଦିଟା। ଦୀପକୁ ଦେଖେଇବେ, ସେଠି ଦେବେ। ଇଆଡ଼େ ଜଣେ ଆସନ୍ତୁ। ଦିଜଣକୁ ଦିଟା ଦିଅ, ଦି ହାତେ ଧରିବେ, ଦୀପକୁ ଦେଖେଇବେ, ଦୀପଟା ସେଠି ଦେବେ। ପାନ ଧରନ୍ତୁ, ପାନ ଧରନ୍ତୁ, ଦିଟା ପାନ ଧରନ୍ତୁ, ପାନକୁ। ଘିଅ ବୋଲି ଭାବିକି ସେଠି ଦିଅନ୍ତୁ। ନାଇଁ, ଗୋଟା ହେଲା ପରେ ସେ ଖାଇବାନି କି? ସେଇଟା ଜଣେ ଜଣେ କହିଲେ ଠିକ୍ ହେବ। ଏମିତି ଦେଖିବେ, ଏମିତି ନେଇକି, ମାନେ ପଛପଟେ ଗୋଟେ ହାତ ଏମିତି ସେକିବେ। ଦି ପଟେ ରଖିକି, ନାହି ପଟେ, ନାଭି ପଟେ ଗୋଟେ, ପିଠି ପଟେ। ଦୀପକୁ ଦେଖେଇକି ପାନ ଯେମିତି ଶିଖିବେ, ଯେମିତି ପିଲାଙ୍କୁ ଶିଖାଏ। ପୃଷ୍ଠ ଭାଗ, ଅଗ୍ର ଭାଗ, ମସ୍ତକ, ଜାନୁଦ୍ୱୟ, ଗୁରୁଦ୍ୱୟ, ମଣିବନ୍ଧଦ୍ୱୟ। ପଛପଟେ। ପଛପଟେ ଗୋଟେ ହାତ ରଖୁନୁ, ଗୋଟେ ହାତ ପଛକୁ ଦି ପଟେ। ହଁ, ଆପଣ ଗୋଟିଏ ଆଡୁ, ଏଇଠି ଆଗରେ ଯୋଉ ଅଛନ୍ତି। ସମସ୍ତଙ୍କର ସେମିତି ଖାଲି ଶିଖିବେ। ମାନେ ଚିନ୍ତା କରନ୍ତୁ, ମୋ ଝିଅ ବୋଲି ଚିନ୍ତା କରୁଛନ୍ତି, ମାନେ ସେଠି ଦଉଛି। ନାଭି କଟା ପରେ ସେଠାରେ ଛୁଆ। ପଛପଟେ ଗୋଟେ, ହଁ। କୁଶ କୁଶ ଛୁଆ କଥା ଦୋକାନରେ। ଭଦ୍ରକମେ ଶ୍ରୀରାମ ଦେବା ଭଦ୍ର ବସେମା ଦେବତାः ପ୍ରିୟ ରଙ୍ଗେ ଦୁଷ୍ଟାମ ପ୍ରିୟ ଚଣ୍ଡୀ ବସେମହେ ଦେବହିତ ସଦାୟ ଭକ୍ତଦେବତା ମଣିହନ୍ତି କର୍ଣ୍ଣ ପ୍ରିୟଙ୍ଗ ସଖାୟ ପରିଶେଷଜାନା ବିଷୟବଶୀ ଦିବ୍ୟଧାତି ଧର୍ମା ସମନୈବ ମୟಂ ପାରୟନ୍ତି ମହ। ହେଲା। ଗନ୍ଧାରୀ ବାସ ଚନ୍ଦନ। ସେଠୁ ଆଣିଲେ ରାଜୁ, ଗନ୍ଧ ଅଛି। ଘରେ ଘରେ ଯୋଉ ସବୁ ଥୁଆ ହେଇଛି ସେଠି। ରାଜୁ, ସେ ଯୋଉ ପତ୍ର ଅଟା ରଖିଥିଲେ, କୋଉଠି ରଖିଲେ? ଆଉ ସେ ତାରି ଉପରେ ପାନ ଥୁଅ। ପାଣିରେ ଗୋଟେ ଶୋଇକି ରଖ। ପାନ ରଖ ସେଠି। ଏଇଟା ମା ବାହାକି, ଆପଣ ଆସନ୍ତୁ, ଆପଣ ଧରନ୍ତୁ ଏମିତି ଏ ଚନ୍ଦନ ନେଇକି ସବୁ ଚନ୍ଦନ ଚନ୍ଦନ ମାରିବେ, ଗନ୍ଧାରୀ ବାସ କଟା ବି ମାରିବେ, କଟା ମାରିବେ, ଦିଟା କଟା କଟା କଟି ମିଶିକି। ସବୁ ଚନ୍ଦନ ମାରେ, ସବୁ ମୁହଁ ଫୁହ ସବୁ ଦିଅ। ଚାରି ଜଣ କେବଳ, ସେଇ ଚାରି ଜଣ। ଏ ସବୁ ଚନ୍ଦନ ନେଇକି ସବୁ ଦିଅ, ସବୁ ମୂର୍ତ୍ତି ନେଇକି ମାରି। ଓಂ ଗନ୍ଧର୍ବାः ବୃହସ୍ପତିः ସୁରାଜା ବିଦ୍ୟାନାଥମାଦमुच्यते अंशो राते अंशो पृच्छतां पुरुषापरोगनस्ते सोमभवतो सदायारसाच्युता कोऽसि तत्मोऽसि कस्मै त्वा गायत्रा सुश्रुवत सुमङ्गला सत्यराजन श्रीश्च लक्ष्मीश्च पत्न्या गृहरत्ने प्राश्रयनक्षत्राणि रूपमस्वनीं जातं कृष्णनिशः रूपैशाला सर्वलोकमैशालाः ହରିଦ୍ରାଦିବାସ। ହଳଦୀ, ହଳଦୀ ଚନ୍ଦନ ଯେମିତି ମାରିଲେ ହଳଦୀ ସେମିତି ମାରିବେ, ଧରନ୍ତୁ। ହରିଦ୍ରାଦିବାସ। ମୁଠିରେ ଅଳ୍ପ ମାରୁଛୁ, ବେଶୀ ଇଏ ନୁହଁ, ଅଳ୍ପ ଟିକେ ଟିକେ ମୁଠିରେ। ପାର୍ଶ୍ୱ ଦେବତାଙ୍କ ଟିକେ ଅଧିକା ମାରିବ। शतं पप्रभाम शरद शतमदेन्याहास्याम शरद शतं भूयश्च शरदा शताद। ఓం వత్సంతు తే విభావరీ దివ్యభర్ష విదుతోర్హంతు సర్వబీజాని అపబ్రహ్మోదయే హరిద్రో యోగేన హరిద్రాదివాస ଭୂତାଦିବାସ ଝିଅ। ହଳଦୀ ନେଇ ଦେଇଦିଅ ତାଙ୍କୁ। ଏମିତି ଘିଅ ଦେଇ ମରା ହବ। ତେଜସ୍ୱୀ ଶୁକ୍ରମସ୍ୟ ଧାମନାମସୀ ପ୍ରିୟಂ ଦେବାନାମନାଯୁକ୍ତ ଦେବୟଂ ଜନାः। घृतं विवेक्ष्य घृतमस्तयोनिर्घृते श्रितो घृतं वस्य धाम अनुस्मदमावहमानयस्य स्वाहा घृतं वृषभवक्ष्य हव्यौ। ఇది ଆଦ୍ୟ ଭୂତାଧିବାସ ଶର୍କରା ଗୁଡ଼ ଗୁଡ଼ ଶର୍କରାଧିବାସ। ॐ अपाग्रसमुद्वयसको सूर्ये सन्तको समाहितम् अपाग्रसयो रससम्म गृह्णामुत्तममोया मग्रहेतो सेन्द्राजत्वा जुष्टं गृह्णाते तत् योनिरिन्द्राजत्वा जुषधमम्। ଭସ୍ମ। ଭସ୍ମାଧିବାସ ମାନ ପୂଗେ ମାନ। आयुभिमानो गोगुमानो अश्वे कुरेर्गः मानो वीरान् प्रभामिनो बलेरवीक्ष्मन्तः सदभित्वा हवामहे। ఓం రుద్ర శివాత్మనో రఘురాప ప్రకాశినే సంతసమయ గిరిశంతం విజానసీ ఇది దేవతానా భస్మాధివాస సంపాద్య సిద్ధన। నారాయణీ విద్మహే భగవతి ధీమహి తన్నో దేవీ ప్రచోదయాత్। సతేషాం సంపాద్యదళేన సిద్ధన। ପୁନଃ ବେଦ କଳସେନ ସ୍ନାପନ। ଅଗ୍ନି ମିଳାଇତ ମନ୍ତ୍ରସ୍ୟ ମଧୁଛନ୍ଦ ଗାୟତ୍ରୀ ସୋମଦେବତାः ପୂର୍ବେ ବେଦ କଳସ ସ୍ନାନେ ବିନିଯୋଗ। अग्निः पूर्वे विररसविरेभ्यो सदेवाङ्गेह वक्ष्यते अग्निनारयवस्नभत्वोऽसमेव दिवे दिवे यशसं वीरवत्तमम् अग्नेयं यत्नमत्परं विश्वतः परिभूरसे तदित्तेवेषु गच्छति। ବାଲ୍ଟି ପ୍ରସାଦ ସ୍ନାନ ହବ। ବଳକା ଜଳ ରହିଲେ ପିତ୍ତଳ ବାଲିରେ ସେଠି ରଖାଣି ପାଖରେ ପ୍ରସାଦ ଉପରକୁ ଯିବ, ସ୍ନାନ ହବ। ସେ ବଳକା ଜଳ ହବ, ଏଟା ଉପରକୁ ଯିବ, ମନ୍ଦିର ଉପରକୁ। ପିତ୍ତଳ ବାଲିଟା ଆଣ। ତସ୍ୟ ପରମେଧି ଋଷି ତିଷ୍ଠନ୍ତ ଇନ୍ଦ୍ର ଦେବତା ଧନୁର୍ବେଦ କଳସ ଜଳେ ସ୍ନାନେ ବିଜୁଆ ఋଷିତ୍ୱାହ ఋଷିତ୍ୱାହ ବାୟବସ୍ତୁ କର୍ମଣେ। ପଶ୍ଚିମେ ସାମବେଦ କଳସ ଅଗ୍ନି ଆୟାହିତ ମନ୍ତ୍ରସ୍ୟ ଗୌତମ ଋଷି ଜଗଦୀଶଙ୍କ ଅଗ୍ନି ଦେବତା ସାମବେଦ କଳସ ସ୍ନାନେ ବିଜୁଆ ଅଗ୍ନି ଆୟାହିତ। ଯେତକ କଳସ ଯାଇଥିଲା, ସବୁ କଳସରେ ପାଣି ଢଳା ହଉଛି। ସବୁ କଳସ ମାନେ ସେ ହାଣ୍ଡି ହେଲା କଳସ ହାଣ୍ଡି। ଉତ୍ତର ଅଥର୍ବେଦ କଳସ। ତାହେଲେ ଆମେ ବୁଡ଼େଇକି ଆଣିଥିବା ପାଣି ମାଆଙ୍କ ପାଖରେ ଲାଗିବ। ଦେବତା ଅଥର୍ବେଦ କଳସ ସ୍ନାନେ ବିଯୋଗ ସ୍ୱର୍ଣ୍ଣ ଦେବୀ ରବିଶ୍ୟ। विश्रवन्तु नः। ତଥା ପୃଥ ପୃଥ ପଞ୍ଚକଳସ ସ୍ନାନ ପାଞ୍ଚଟା ପୂର୍ବ। वासुदेव मन्त्रस्य विश्वनाथरुचि श्रीकृष्ण देवता पयस्नामे प्रियवाः पया पयोषधेषु पयो। କ୍ଷୀର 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 ପୁରା ଭଳିକା ଦିଅ। ସେ ଝାଳରେ। ସେତିକି ଆଉ ଥରେ ପୁଣି ପଛରେ ପୁଣି କ୍ଷୀର ଦିଅ। ଓ ଆପ୍ୟାୟ ସଙ୍ଗେ କ୍ଷୀରେଣ ସ୍ନାନ ବୋଲା। ହରି ବୋଲ। दक्षिणकोशे दधिकामोकारिष मन्त्रस्य स्नापन विशिष्टः निजमय देवता स्नाने बीजवः भगारिषनिष्ठस्य शिवाजिनः शूलभिन्नं खाकरो प्रयागोषितारिषतो। पक्षोदश तीर्थसिद्धिमन्त्रस्य प्रजावदेशी दैथन्नः धेनु कामधेनु देवताः घृतकोश स्नाने बीजवः तेजसी शुक्रमस्य तमसि धामनामुषेः। ଦେବାନାମନାଦୃଷ୍ଟಂ ଦେବୟନମସେ। ମଧୁ ମହୁ ଆଉ ଆଚାର୍ଯ୍ୟ ସ୍ୱାମୀ ସେ କଳସରେ ମଧୁବାଦେତି ମନ୍ତ୍ରସ୍ୟ ଗୌତ ଋଷିକାତି ଛନ୍ଦः ବିଶ୍ୱଦେବା ଦେବତା ମଧୁକଳସ ସ୍ନାନେ ବିଯୋଗ ମଧୁ। ଯତା ଶର୍କରାः त्वमगति मन्त्रस्य सप्तशतनुषि जगच्छन्द सुमदेवता शर्कराकलश मध्यम स्नाने प्रियो त्वमपश्च गो शिष्यदेवस्य विश्वमध्यः नत्वतम भगवान् नत्ति परिचन्द्रति शर्कराकलशेन स्नानः। ସେ ବାଲ୍ଟିରେ ଯାହାର ନଜର। ପଞ୍ଚକୋଷ ହେଇଗଲା। ପଞ୍ଚବ୍ୟ ଷଡ଼କଳସ ଛଟା ଐଶାନ୍ୟ ଗୁଳ ଦେବନିର୍ଧ ମନ୍ତ୍ରସ୍ୟ ପରମଜୀଉଷି ଉଚ୍ଚିଛନ୍ଦ ବିଷ୍ଣୁ ଦେବତାः ଗୋମୂତ୍ର ସ୍ନାପନେ ବିନିଯୋଗः। ଓಂ ଭୂର୍ଭୁବଃ ସ୍ୱଃ ତତ୍ସବିତୁ ବରେଣ୍ୟं ଭର୍ଗो ଦେବस्य ଧୀମहि ଧିयो यो न ପ୍ରଚୋଦୟାत्। ହରି ବୋଲ। ଅଗ୍ନିକୋଣେ ନାରାୟଣ ମନ୍ତ୍ରସ୍ୟ ବ୍ରହ୍ମା ଋଷି ଆଦିଛନ୍ଦ ପରମାତ୍ମା ଦେବତା ଗୋମୟ ସ୍ନାନେ ବିନିଯୋଗः। ଗନ୍ଧଦ୍ୱାରା ଦୁରାଧର୍ଷ ନିତ୍ୟଭୂଷାः ईश्वरे सर्वभूतानां परमेश्वरः। କ୍ଷୀର ଆଉ ଗୋଟେ କ୍ଷୀର। ଅପ୍ୟାସିଟି ମନ୍ତ୍ରସ୍ୟ ଗୌତମ ଋଷି ଛନ୍ଦ ସୋମ ଦେବତା ପୟସ୍ନାନେ ବିନିଯୋଗः। ଅପ୍ୟାୟ। ବିଶ୍ୱତସ୍ୟ କବୃଷ୍ଟୟ ଭବାବାଜସ୍ୟ ସଂଗତେ। ଆଉ ଗୋଟେ କଳସ। ଶଙ୍କର୍ଷଣ ମନ୍ତ୍ରସ୍ୟ ଋଷି ଜଗଧୁନ୍ନ ନାରାୟଣ ଦେବତା ସ୍ନାନେ ବିନିଯୋଗः। ଭଗାରିଷୁ ନିଶ୍ୱାସବାଦିନ ସୁରଭିନ୍ନ ମୁଖାକର ପ୍ରଣୟ ଦୂଷିତାରିଷ। ଭାବ୍ୟ କଳସେ ପ୍ରଦ୍ୟୁମ୍ନ ମନ୍ତ୍ରସ୍ୟ ପରମ ଭସି ପଂକ୍ତିଛନ୍ଦ ଗୋପୀଜନ ବଲ୍ଲଭ ଦେବତା ସର୍ପି ଆର୍ଯ୍ୟ ସ୍ନାନେ ବିନିଯୋଗः। ଓಂ ତେଜସ୍ୱୀ ଶୁକ୍ରମସ୍ୟ ମୁଟମସି ଧାମନାମସୁ। ଦେବାନାମନାଦୃଷ୍ଟಂ ଦେବୟନମସେ। ମଧ୍ୟକଳସ ଦେବସତା ମନ୍ତ୍ରସ୍ୟ ପ୍ରଜାପତି ଆଦି ଛନ୍ଦ ବ୍ରହ୍ମା ଦେବତା କୁଶୋଦକ ସ୍ନାନେ ବିନିଯୋଗः। ଦେବସତ୍ତା ସବିଦେବ ପ୍ରସବୋତ୍ପନ୍ନାମି ଅଛିଦ୍ରେଣ ପବିତ୍ରେଣ ଦଶ ସୂର୍ଯ୍ୟସ୍ୟ ରଶ୍ମିः। ଆଉ ଗୋଟେ ରହିଲା। କ୍ଷୀରଟା ଏପଟେ ଦେଇଦେଲି ତ ସାର୍। କ୍ଷୀରଟା ଏପଟେ ଦିଆ ହେଇଗଲା। ଏଇ ବାଲ୍ଟି ଧର ନବକଳସ ତମ ପାଖରେ ଏଇଠି ଗୋଟେ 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 ପୂର୍ବ କଳସ ଆପୀଠେ ନିରୁକ୍ତସ୍ୟ ସିନ୍ଧୁଦୀପ ଋଷି ଗାୟତ୍ରୀ ଛନ୍ଦାପ ଦେବତାः ପୂର୍ବ କଳସ ସ୍ନାନେ ବିଜୟ ପ୍ରବିଷ୍ଟାମୟ ଭୂବ। ସ୍ୱର୍ଣ୍ଣଦେବୀ ମନ୍ତ୍ରସ୍ୟ ଦଧାତରୁଣ ଶ୍ରୀ ଗାୟତ୍ରୀ ଛନ୍ଦः ଆପଦେବତା ଅଗ୍ନକଳେ ବୀରବିଷୟାପଭଙ୍ଗପୀତୟः ସନ୍ଧୁରବେ। ପରଶମଣି ମନ୍ତ୍ରସ୍ୟ ଆପବଶ୍ଚା ଋଷିः। गायत्री छंद पवमान देवता पुत्र नामे तरश्च मणि धावती धारा सुतन्ध्यायस्य तरश्च मणि धावती नौतकोश पुनन्तुमेति नवतस्य प्रजापतरुषयोः मुतवारिं देवताः नौतकोश पुनन्तु मा पितरः सुमुदा पुनन्तु मा पितामहः पुनन्तु पितामहः पवित्रेण सदायुषा पुनन्तु मा पितामहः पुनन्तु पितामहः पवित्रेण सदायुषा विश्वमायु विश्ववैः अग्नि आयुतस्य विपतया शिवनिमिषं जनो दुःश्रोणाः देवजना पुनन्तु मनसा धिया पुनन्तु विष्टादुदानीं जातवेदो पुनन्तस्य पुनः परशिवा धर्मधर्मधराय तथा भगवादित्यवते करुणाय सतेश्यामाः धन्वापयितो हवापदेवता स्नाननीरुवापयितामय సంజోరవిశ్రవంతునః सविता स्वामी भूर्भुवः स्वः पश्चादेवाग्ने गिरिराज तपसः तपायमृतजातवेद प्रियमित्रम् अवशिष्यः पयपृथिव्या इति मन्त्रस्य गौतमऋषिरच्छन्दाप्सम देवताः देवता మాతరం శ్రియం భస్మనోపస్పృశామి అహమేవ వాదయత ప్రభా జ్ఞానభమానాభవనాని విశ్వా దివాపరేణ పృథివ్యైనాపతే మహిళా సంబభూవ ఓం రాత్రిరిక్షనాయతే పురుత్రాలయ అక్షరేः విశ్వాదిశ్రియాదినా ఓం ప్రాణమర్త్యానిమనో భగస్తమే నస్తమే భగస్తమే ద్రవిణందమే భద్రందమే శ్రేయస్తమే వస్యస్తమే యశస్తమే భగస్తమే ద్రవిణందమే యందాతమే ధర్తాతమే క్షేమస్తమే ధృతిస్తమే విశ్వంతమే మహస్తమే సంవిత్తమే జ్ఞాతంతమే సోస్తమే వసోస్తమే శీలంతమే గజంతమే మృతంతమే యక్ష్మంతమే నాభజంతమే దేవాదస్తమే దీర్ఘాస్యామి సత్యం వదిష్యామి తన్మాభవతు తద్భక్తారమవతు భక్తారో శాంతిః నమో బ్రహ్మణే నమో అస్మగ్నయే నమః వానస్పతయే నమో విష్ణవే బృహతే కరోమి శాంతిః శాంతిః ఓం యోః శాంతిరగ్నిరక్షకో శాంతిరాజవ్యానారణ్య గ్రామ్యాస్తదే తస్మాత్ సర్వహోదరేతః రామానిర్నిరే సందాకృషిర్నిరే తస్మాదస్తస్మాదదాయత తస్మాత్ స్వాదాయంతదేకేచ భజాతః రామోహజనిరే తస్మాత్ తస్మాదాదావయః సంజనం వరహి కిమృహ్యన్ పురుఖన్ జాతమగ్రనః తేన దేవ అజజం దధాధ్యారేఖయస్తదే తత్పురుఖం యదదుః పతిరా జగల్పయన్న ముఖం కిమస్యాసేత్ కిం బాహు కిమోరోపాద ఉచ్యేతే బ్రహ్మణోస్య ముఖమాసీత్ బాహు రాజన్యః కృతః ఊరోదాదస్య సర్వేస్యాః ప్రజాకృశోతో అరాజత చంద్రమా మనసో దాతస్యఖ్యోః సూర్యో అరాజత శ్రోత్రాత్మాయస్మరాణస్తముఖ అగ్నిరదాయత నాభ్యా ఆసేదంతరిక్షయగ్నో. विष्णुभ्योः समवर्तत पद्भ्यां भूमिर्देशः श्रोत्रा तथा लोकान्। ଏବେ ଆଉ ମା ଗାଧେଇଲେ ସବୁ ପ୍ରଥମେ। ଏ ବାପା, ବାପା, ଇଏ କିଏ? ଏବେ ଯିବେ, ସେଠି ଯିବେ, ନା ନା, ସେଠିକି ଯିବେ ପୁଣି ସେଠିକି। ଇଏ ଆଜି ନ୍ୟାସ ହେବେ ସିନା। ଯଦି ଆପଣମାନଙ୍କୁ ଏଇ ଭିଡ଼ିଓଟି ଭଲ ଲାଗିଥାଏ, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରନ୍ତୁ। ରହୁଛି, ଜୟ ଜଗନ୍ନାଥ।